ገሌ ዲብ ህሌኩም ቃድረ ሰላመትነ ትብጽሐኩም። መተቅብለት ተለፍዝዮን ኤረትርያ ወክድ ስቱድዮና ክል ሕድ ሰዓት 8 ጋብእ ህላ። ናይለ ሰዓት አክባር ቀበት ዐድ ወካርጅ ልንቀድም እቱ ወክድ ታምም ሰበት ህላ። አዜ እብ አርእስ አክባር ነአስተብዴ። ውዛረት ዐመል ወመንገፎ እጅትማዕያት ወራታት 2024 ጌመመት። መጅልስ አቅሊም ዐንሰበ እት ፈዓልየት ናይለ ሰተተ በርናምጅ ዐማር ህድግ ወዳ። እት እግር መኸል ሙዴርየት እምነ ሐይሊ ሕፍዝ አሳር ገብአ። አሜሪካ እት ሱርያ እት ፍሩርቱ ለጸንሐት ዕልብ ዴሻ ዝያድ ወሰከቱ። ፖላንድ እግል ዩክሬን ለተህይበ ሰዳይት ከም ኢተአተላልየ ሐበረት። ዮም 20 ዲሰምበር እት ቺሌ 5.3 ሬክታር ለቅያሱ አርዐዳይ ምድር ከለቀ። ዲብ ተፋሲል አክባር ግነትዐዴ፣ ውዛረት ዐመል ወመንገፎ እጅትማዕየት ወራታት 2024 ጌመመት። ዝያድ ተፋሲል ለክበር ምን ሓመድ አቡበከር እግል ልትቀደም ቱ። ፈዓል ለገብእ በርናምጅ እብ አህዳፍ ወሩእየት ውዛረት እግል ልትወጀህ ክምሰል ወጅቡ፣ ወዚረት ዐመል ወመንገፎ እጅትማዕየት አሰይደ ልኡል ገብረአብ እት ዮም 19 ወ20 ዲሰምበር እት አስመረ እተ ጌማም አትፋቀደት። እተ ትቀደመ ተቅሪር፣ እት 2024 ሕኩመት ዝያድ 144 ሚልዮን ናቅፋ ሰደይት እግል ዓኢለት ሹሀዳ ክምሰል ሀበት፣ እት ካርጅ ለነብሮ ምዋጥኒን እበ ነድአዉ ዝያድ 6.6 ሚልዮን ናቅፋ ህዬ፣ እግል 1177 ለከስሰን ዓኢለት ሹሀዳ ክምሰል መቃረሐት ወደሐ። እምበር እሊ፣ እግለ ማርዒት ገብእ እሎም ምስኩናም ሐርብ ዝያድ 4.6 ሚልዮን ናቅፋ ሚዛንየት ክምሰል ፈግረት፣ እግል የታይም ወአረይ ኤድስ ዝያድ 1.4 ሚልዮን ናቅፋ ሰደይት ክም ተህየበት፣ ክምሰሌሁመ እት አብደዮት ክሽቦ አዋልድ፣ እት ዕምር ህዳይ ለኢበጽሐያ ወኬልም ላቱ ወለፍ እቱ ለረከዘ አትፋዝዖት ክምሰል ገአመ ሸርሐ። በርናምጅ ስርሐ ምዋጥኒን ግዱዓም እበ ከስስ ህዬ 522 ዓኢለት እብ ካሮ፣ 30 እብ ተጃረት ድህር፣ 62 እብ ንዋይ፣ 95 ህዬ እብ አንሰሶት ንህብ ወመዓር ለብእቶም እብ ጀሜዕ 1855 ምዋጥን ክምሰል ሳረሐው ተሐበረ። ቅስም ዐመል እብ ተረቱ፣ 2665 ሔዝየት ዐመል ልሰጀሎ እት ሀለው፣ 2509 በክት ሽቁል ክምሰል ረከበ እሎም፣ 85 ምእታይት ምና ሽቁል ለሐዙ ለዐለው ክምሰል ተማም፣ 201 አዋልድ አንስ ለብእቶም 341 ምዋጥን እት ካርጅ በክት ሽቁል ረክቦ እት ሀለው፣ 4352 ውላድ ካርጅ ህዬ ዐድ እንደ አተው እግል ልሽቀው፣ እብ አሳስ አዋጅ 127.20 ባሕ ክልኤ ዋጅብ ተስጂል ክምሰል ገብአ እሎም እብ ተፋሲል ቀደመ። እት ዐላቃት ዐመል ህዬ ምነ ትቀደመው 2438 መክሐደ ለ96 ምእታይት እብ ዕሪት ክምሰል ሰክበት ሸርሐ። ደንጎበ ለመሻርከት እተ ትቀደመ ተቅሪር አሳስ እንደ ከረው እተ ወደው ህድግ፣ ፈዓልየት ስታት ሽቁል 2025 ለሰዴ አራእ ወፊናታት ቀደመው። ወዚረት ልኡል እት ካቲመ እተ አስመዐተ ከሊመት፣ አርዛቅከ እብ ዋጅብ መትነፍዖት መሐገዝከ እጅትማዕየት እግል ባልሖት ምህም ክምቱ ሸሬሕ፣ ደዓም ለአንበተ አብደዮት ዐዋዲ ዴራይ እብ ዓመት አግደ ህዬ እት እቅሊም ዐንሰበ ለሰጀለት ዐውቴ፣ እት ብዕድ አቃሊም እበ ትነዘመ ሸክል እግል ልሸቀ እለ አትፋቀደት። ነሐምደካ ሓምድ አቡበከር። ዲብ ብዕድ ከበር ምን ንትዐዴ፣ መጅልስ አቅሊም ዐንሰበ ፈዓልየት ናይላ እሰነት 2024 እግል ልሰርገል ለሰተተ በርናምጅ ዐማር እብ ዓመት፣ እብ ሸዐብ ወዴሽ ለሰርገላ አው እብ ሸክል ኬዋ ለሰርገሎ ወፍገሪቶም ህዬ እብ ፍንቱይ ለጌመመ እጅትማዕ እት ዮም 18 ዲሰምበር ሰርገላ። ስክርቴር መጅልስ ኡስታዝ ስሌማን መሐመድ ኑር እት መክሰቲ ተስምዐያ ከሊመት፣ እትለ ሰነት እላ እት ሽቅየት አሽረዓት ወአክረት ብናእ ከዛናት ለገብአ ጅሁድ ፍገሪት ሰኔት ከም ትረከበት ምኑ እት ሸሬሕ ዝያድ እግል ልትከደም እሉ አትፋቀዳ። አንፋር መጅልስ ለትቀደመ ተቅሪር ሐቆ ለርአው፣ እዳረት አርድ፣ ማይ ወድዋር እብ ዋጅብ እግል ልትጸበጥ፣ መቅደረት ሰብ ምህነት እግል ወቀሎት ተእሂል እብ ርቱብ እግል ልትሀየብ፣ መሻረከት መዕያ እት ተዕሊም እግል ተዕቤ ወእብ ምግባይት ወካልኢት ደረጀት እት አዋልድ ለልትረአ አትካራም አስባቡ እንደ ትፈረገ ሕሉል እግል ልትባሰር እሉ ትፋነው። እት ደንጎባ መጅልስ ሐዲስ ለትበና ወአሳናይ ለለትሐዝዩ ከደማት እጅትማዕየት ወሮትካ ከም አውለውየቱ እግል ልሰርገል፣ እብ ድግማን ለልትረኤ ተረፍ ጠወሮት ርያደት ዝያድ እግል ልትከደም እሉ፣ ማይ ሲቶ እግል ልትረከብ ወደማነቱ እግል እግል ትትአከድ ለገብእ ጅህድ ህዬ እብ ለትወቀለት ደረጀት እግል ልተላሌ ለልብል ቀራራት ወፊናታት ሓለፈው። ሓክም አቅሊም ዐንሰባ ሰፊር ዐብደለ ሙሳ እት ካቲመት ተስምዐየ ከሊመት፣ ደማነት ነብራ እት ሕፍዘት ማይ ወትርበት ሰበት ለአተርክዝ እብ መሰባል እግል ልትከደም እሉ እት ለትፋቅድ እት መጃላት ተዕሊም፣ ዓፍየት ለገብአ አትፋዝዖት እግል ልትወሰቅ ዶር ኩለን ለትከሰሰ ጅሃት እግል ልዕበ ትወሳ። እት እግሪ መኸል ሙዴርየት ማይ ዐይኒ እብ መዓል አሓ እቡ ለልሰሜ ድዋራት እበ ገብአ ሕፍዝ እት ወሱክ ዓጭሞታት አዳም ከም ትረከበት ሐበራ። እባ ምን ዮም 9 እስክ ዮም 18 ዲሰምበር እብ ኤሪትሪን ምኤምረት ለገብአ መንገፎ አሳር ሕፍዝ ዋስዕ ለለትሐዝዮ ክልኦት ዓጭሞታት ናይ አዳም ከም ትረከባ እት መፈውድየት ዓዳት ወርያደት ምኤምራይ ዕሉም አሳር ዶክቶር አብርሃም ዘርአይ ሸርሐ። እሊ እት ድዋራት ዲበ ለህላ ተሐልፋ ወሬሕ ጆን ለታየና ሰለስ ዓጭሞታት አዳም ለትረከበ እቱ አሳር አግቡይ ድፍነቱ ፍንቱይ ከምቱ ለትፈናታ ቅያስ እቡ እብ ለሸቀ ፍደት ከላት፣ ሰለስል፣ አሻም ወ14 ድዋንማ ከምሰል ትረከበ ለሸርሐ ዶክቶር አብርሃም፣ አማሩ አክል ሕድ እግል ልትአመር ምስል ሰብ ሽርከት እብ መትዓዋን እብ ተውሳክ ሕፍዝ እግል ሊደው ከምሰልቶም ሐበራ። እተ ገብአ ሕፍዝ ለሻረኮ ምኤምረት እብ ተረቶም አግቡይ ደፍን ቀደም በይን ክስታን ለዐለ ከምቱ ለአሸራ ሐብሬ ከምሰል ኢህሌት እት ለሐብሮ፣ ሸዐብ አሳር እተ ረክበ እቱ ወክድ ለልሀይበ ሐብሬ ሻፍገት ደረጀት ፈዛዐቱ እት ሕፍዝ አሳር ለትርኤ ሰበታ እግል ለአተላልዩ ትፋነው። ሙዲር ዓም ቅስም ዓዳት ወርያደት አቅሊም ግብለት አሰይድ አብርሃም ዮሐንስ ህዬ፣ እተ ምህነት ለከድመው ሸባብ ለወደዉ ዶር እት ለሐምድ መዓወነት እዳረት አቅሊም ሐመዳ። ሓክም አቅሊም ግብለት አሰይድ ሀብተአብ ተስፈጽዮን እብ ተረቱ፣ ሰብ ምህነት ናይለ መጃል ለርአዉ ንየት ለሐምድ እት ህላ፣ እብ መቅደረት ከርስ ለገብእ ለሀለ በርናምጅ ሕፍዝ ዝያድ መስኡልየት ለልአጸውር ምንመ ገብእ፣ መዋጥኒን ሰብ ምህነት እግል እሊ እንደ ፈህመው ዝያድ ሕሱራም እግል ልግብኦ ትወሳ። እግሪ መኸል ምን መዲነት መንደፈራ እብ እንክር ቅብለት ምውዳቅ ጸሓይ 7 ኪሎ ሜትር ራይመት ትትረከብ። ፈርዕ ተዕሊም አቅሊም ቅብለት በሐር ቀያሕ እግል ዓፍየት ለከስስ መሓደራት እግል ሙዲሪን እተ ከምሰልሁመ እግል ወካይል መዳርስ እት ሙዲርያት ግንዳዕ፣ ሽዕብ፣ ባጽዕ፣ ፈሮ ወገልዐሎ ሀባ። እተ ምን ዮም 14 እስክ 16 ዲሰምበር እት ሽቢህ መዲነት ፈሮ ለተሀየበ መሓደራት መስኡል ውሕደት ዓፍየት ኡስታዛ ሰማይኔሽ ከበዴ፣ ምን አወለይት አስክ ምግባይት ደረጀት ለትዐደየ መዳርስ እግል ለአድርሳ ሙደርሲን ለተሀየበ ተእሂል ብስር መንግፎ እበ ልብል ጅንስ ተዕሊም እግል እቴ ምስለ ሰዴ አግቡይ እግል መትአማር ለአመመ ከምሰልቱ ሸርሐት። መስኡል ዓዳት ወርያደት ወዓፍየት ኡስታዝ መሐመድ ዐብደላ እብ ተረቱ፣ ለመሓደረት ክፈል አተላላይ ናይለ በርናምጅ ደሪስ ወአድረሶት እግል አደቀቦት ለትነዘመ ለዐለ ተእሂል ከምቱ ትሸርሕ፣ እት መንበሮ እጅትማዕየት እብ ዓመት ናይ ደረሰ ህዬ እብ ፍንቱይ ለቡ ተእሲር እብ ቀሎ-ቀሎ ሰበት ኢልትገነሕ ዝያድ እግል ልትከደም እሉ አትፋቀዳ። መስኡል መክተብ መዳርስ ሙዴርያት ፈሮ ኡስታዝ እስማዒል ዐሊ እብ ተረቱ፣ ለበርናምጅ እብ ሸክል ወራታት ናዲ ፈዓልየት መዳርስመ ሴድያይ ሰበት ቱ፣ ግረ እላ እብ ለትወቀለት ደረጀት እግል ልትከደም እሉ ትፋና። እተ ሐልፈ ሳምን እት ኩሉ ሙዴርያት ቅብለት በሐር ቀያሕ እት ሐረከት ገሮብ ለረከዘ ተእሂል እግል ሙደርሲን ከምሰል ተሀየበ ለልትዘከር ቱ። ለእሉ ታብዕ ጸናሕኩም አክባር ቀበት ዐድ ቱ፣ ሐቆ ለመትዐደይት እብ አክባር ካርጅ ግናቅብለኩም። ነርሕብ ብኩም እብ ድግማን ዲብ አክባር ካርጅ ግንትዐዴ። አሜሪካ እት ሱርያ ፍርቱ ለጸንሐት ዕልብ ዴሻ ዝያድ ከምሰል ወስኩ ሐበረት። ለሐድ 900 ለዐለ ዕልብ ዴሻ እትሊ ወክድ እሊ ሐድ 2000 ዝያድ ከምሰል ዘይድ ከምሰል ህለ መክተብ ድፋዕ ፔንታጎን ሐበራ። አሜሪካ ስሉሓም ሐሽምት እት ዮም 8 ዲሰምበር እት ሱርያ እተ ራቀበው እተ ኢነት እግለ ዕልብ እብ ሕቡእ ከምሰል አዜደዉ መተቅብለት ናይለ ድዋር ሸርሖ። እዳረት አሜሪካ እት ሱርያ እተ አርዛቅ ብትሮል ወጋዝ ጠቢዐት ርዙቅ ላቱ ቅብለታይ ክፈል ናይለ ዐድ ዴሽ እት ፍርርት ከምሰል ህሌት ልትአመር። አግዳ በዐል ሽርከት አሜሪካ ላተ እስራኤል ስሉሓም ሐሽምት እግል ሱርያ እተ ራቀበው እተ ወቅት ለሸቀም መሻክል ሀለዮት እት ረወሪት ጎላን ከምሰል ወሰዓቱ ለልትሸራሕ። መሻክል ዐስከርየት ወአምን ሱርያ እግል መትአታይ ካርጅ ወዘሚት አርዛቅ አርደት እጥፉሕ ከምሰል ህላ ተቃሪር ለሐብሮ። ፖላንድ እግል ዩክሬን እግል ትስዴ ዲብ ትብል አምን ዐዳ ከምሰል ኢትከረት አመረት። እሊ ለተሐበረ ዩክሬን ምን ፖላንድ ወሱክ ሰዳይት ዐስከርየት ሐቆለ ጠልበቱ። ለዐድ እግል ዩክሬን እስክ 5 ቢልዮን ዶላር ለልትዋገም ሰዳይት ዐስከርየት ከምሰል ትበረዐት ለሸርሐት ውዛረት ድፋዕ ፖላንድ እብ ተውሳክ ሰዳይት እግል ትንዳእ መቅደረት ከምሰል አለባ ወስታት ከምሰል አለባመ ውድሕት ህሌት። ፖላንድ 29 ነውዕየት ውሱክ ጣኢራት ሐርብ እስክ ዩክሬን እግል ትንዳእ ስታት ምንመ ዐለ እግላ፣ በደሉ ላቱ F-35 ምን አሜሪካ እንዴ ኢትሰለም ከም ኢትነድእ ሻርሐት ህሌት። ውዛረት ድፋዕ ፖላንድ ዐዳ መንግፎ ወመስኩበት እብ አውለውየት ከም ትረትብ ለሸርሐት፣ እስክ ዩክሬን ለትነድአ ሰዳይት እግል ተአብጥራ ከምሰል ቀድር ቀደም እላመ ሕዝረት ዐለት። ፖላንድ ሌጠ እንዴ ትገብእ፣ ብዝሓት ድወል ብዕዳት አንፋር ሕልፍ ቅብለት አትላንቲክ ኔቶመ እግል ዩክሬን ለነድአሁ ሰዳይት ዝያድ መቅደረተን ገብእ ከምሰል ህላ ሕቡራት ህለያ። ናይ ደንጎበ ኸበር። ዮም 20 ዲሰምበር እት ቺሌ 5.3 ሬክታር ለቅያሱ አርዐዳይ ምድር ትከለቀ። እባ እት ምውዳቅ ጸሓይ ቺሌ ለሳደፈት ብቆት ጠቢዐት እት አርወሐት አዳም ለጀሬት መደረት ምንመ ኢህሌት፣ እት ሙምተለካት ላኪን ደማር ዐቢ ከምሰል አጅረ ሰብ መዝ ናይለ ዐድ ሐበረው። እተ ሐልፈ ሳምንመ እት ቺሌ እበ ትከለቀ 6.3 ሬክታር ለቅያስ አርዐዳይ ምድር እሊ ለሸቤ ከሳር ከምሰል አጅረ ለልትፈቀድ ቱ። ቺሌ እብ ብቆት ጠቢዐት አርዐዳይ ምድር ዝያድ ትሉሉይ ምነ ልደምዐ ድወል ከምሰልተ ልትአመር። አርእስ አኽባር እንዴ ደገምና ክንሳረሕ ምንኩም። ውዛረት ዐመል ወመንገፎ እጅትማዕየት ወራታት 2024 ጌመመት። መጅልስ አቅሊም ዐንሰባ እት ፈዓልየት ናይለ ሰተተ በርናምጅ ዐማር ህድግ ወዳ። እት እግር መኸል ሙዴርየት እምነ ሐይሌ ሕፍዝ አሳር ገብአ። አሜሪካ እት ሱርያ እት ፍሩርት ለህሌት ዕልብ ዴሻ ዝያድ ወሰከቱ። ፖላንድ እግል ዩክሬን ለተህይበ ሰዳይት ከም ኢተአተላልየ ሐበረት። ዮም 20 ዲሰምበር እት ቺሌ 5.3 ቅያስ አርዐዳይ ምድር ትከለቀ። እግለ መታብዐትኩም ዲብ ሐምድ ወዮመቴኒ ለአዳሌናሁ አክባር ቀበት ዐድ ወካርጅ ዲብ እለ ታምም ህላ። ምሴት ኬር ወበርከት ምስል ለተሌ በርናምጃትና።